अरे सखी माने तमें मैंने देखी पार ना नाई माँ कौन किलो ए बाउला झरनार सेपारी रे नाना जातिर फुलापट्टी कितनी सुंदर देखा जाउछिलो ए बाउला आउ देखी पार कला भमरे रा गुण गुण गुजना मो मन को किणी नेउछिलो बाउला माने ए सखी सतरे बाउला एठी ना बहुत सुंदर लगुछ ना बाउला ए बाउला चलो चलो आम कि फूल संग्रह करी घर को फिर जीवाल बाउला देखो देखो तो बाघर गर्जन बोला ये बोला आम तो बाघ हाबड़ पड़ जाइए बोला कौन कर मुझे किसी भी भाई पारूनी चल चल आम समस्त मिलमिशी चित्कार कर बोला जी भी आखपाख जंगल थी आमको रक्षा करने को निश्चय आसबल बोला माने तेज चल बोला चित्कार कर सांग माने रक्षा रक्षा करो बोली चरण मध्य जाए देखे देखे कौटी अरे ये तो महाबल व्याघ्र हाँ हाँ ये महाबल व्याघ्र चिंता करा रूपसी रूपसी तू व्याघ्र मरी सारी रूपसी हेले रूपसी हाँ वीरा तू भाई अघचरण को आसीथिल कहीं आमे ए कानन को बुलिबा को आसीथिलु आ पड़गल ई बाघ कबल रे हेले वीरा हाँ हमको बाघ हाबड़ रक्षा करते पारो तुमको कोटि कोटि प्रणाम हाँ रूपसी ताहले रूपसी तू बोध बाघ मुक्त मुक्त हो सारी ताहले मु चली जाउछि मोहरी रास्ता रे कौन कहछ वीरा ए रही जाओ ना ए वीरा हाँ रूपसी तमें मत एत बड़ विपद रक्षा कर अथच तुम परिचय देखी तो जाओ ए रूपसी मो परिचय जानी करब बा कौन मो होछि गोटे उड़ंता पकड़ी ए डाल रे बसा बांधे काली को डाल रे बसा बांधे मो परिचय जानी करब बा कौन कहछ वीरा तुम मत एत बड़ विपद रक्षा कर तुम परिचय जानी असुविधा कौन अच्छी जी रूपसी मो परिचय जदि बाबा उत्कंठ से प्रकाश करुछ ताहले निश्चय करी रूपसी निश्चय कहबी हेले मन ध्यान दे शुण जेमिति पुनर्बार कहबाकू ना पड़े ठीक अच्छे युवक शुणबना रूपसी परिचय शुण मोर अगर सान बिना मन ध्यान दे शुणलो मोहरा ठिकाना रूपसी परिचय सुन मोरा
ଶୁଣିବ ନା ହଁ ରୂପସୀ କାଞ୍ଚିପୁର ବାସ ମୋହର ବାବା ଜାନକୀ ମୋହର ତାଙ୍କର ମୁହି ପ୍ରିୟା କୁମାର ନାମ ଆଲୋକ ମୋହର କାଞ୍ଚିପୁର ବାସ ମୋହର ମାତା ଜାନକୀ ମୋହର ତାଙ୍କର ମୁହି ପ୍ରିୟା କୁମାର ନାମ ଆଲୋକ ମୋହର କହୁଛି ମୁହି ବୁଝାଇ କହୁଛି ବୁଝାଇ ଆଗ ରୂପ ସୁନ୍ଦରୀ କହୁଛି ମୁହିଁ ବୁଝାଇ ଆଗ ରୂପ ସୁନ୍ଦରୀ ମନ ଜାନ ଦେଇ ଶୁଣାଲୁ ଜାଣି ମୋହରୀ ମନ ଜାନ ଦେଇ ଶୁଣାଲୁ ଜାଣି ମୋହରୀ ରୂପସୀ ଆଜି ମୁଁ ତୁମର ପରିଚୟ ଦେଇଦେଲି ମୁଁ ହେଉଛି ଏ କାଞ୍ଚିନଗରର ଜଣେ ପ୍ରଜା ମୋ ମାତାଙ୍କ ନାମ ହେଉଛି ଜାନକୀ ମୁଁ ତାଙ୍କର ପୁତ୍ର ମୋ ନାମ ହେଉଛି ଆଲୋକ ତମେ ସତ କହୁଛ ବୀର ତମେ ହେଉଛ ଏ କାଞ୍ଚିପୁର ରାଜ୍ୟର ହଁ ରୂପସୀ ଆଉ ତମ ନାଁ ହେଉଛି ଆଲୋକ ହଁ ରୂପସୀ ଏ ବୀର ହଁ ରୂପସୀ ଆମେମାନେ ହେଉଛି ମଧ୍ୟ ଏ କାଞ୍ଚିପୁରର ସତରେ ରୂପସୀ ହଁ ବୀର ହେଲେ ରୂପସୀ ମୁଁ କ'ଣ ତୁମର ପରିଚୟ ଜାଣିପାରିବି ରୂପସୀ କଣ କହୁଛ ବୀର ତମକୁ ମଧ୍ୟ ମୋର ସମ୍ପୂର୍ଣ୍ଣ ପରିଚୟ ଦେବାକୁ ପଡ଼ିବ ହଁ ରୂପସୀ ତାହେଲେ ଠିକ ଅଛି ବୀର ମନ ଧ୍ୟାନ ଦେଇକି ଶୁଣିବା କୁହ ରୂପସୀ ଶୁଣ ଶୁଣ ପରିଚୟ ମୋର ମନ ଦେଇ ଶୁଣ ହେ ବୀରବର ଶୁଣ ଶୁଣ ପରିଚୟ ମୋର ମନ ଦେଇ ଶୁଣ ହେ ବୀରବର ଶୁଣ ଶୁଣ ପରିଚୟ ମୋର ମନ ଦେଇ ଶୁଣ ହେ ବୀରବର କାଞ୍ଚିପୁର ନରେଶ ଶୁଣ ଶୁଣ ପରିଚୟ ରୂପସୀ ସତରେ ଦିନ ତୁମର କ'ଣ ହେଇଛି ଏମିତି ଧକ୍କା ହେଉଛ କାହିଁକି ଏ ବୀର ମୋ କଥାକୁ ଶୁଣିଛ ନା ବୀର ହଁ ଆଉ ଜାଣିଛ କୁହ ସଖୀକୁ ସଙ୍ଗେ ଘେନି ବନ ବିହାର ପାଇଁ ଆସିଥିଲୁ ଆମ୍ଭେମାନେ ବୁଲିବା ପାଇଁ ସତରେ ସଖୀକୁ ସଙ୍ଗେ ଘେନି ବନ ବିହାର ପାଇଁ ଆସିଥିଲୁ ଆମ୍ଭେମାନେ ବୁଲିବା ପାଇଁ ଶୁଣ ଶୁଣ ପରିଚୟ ବର ମନ ଦେଇ ଶୁଣ ବୀରବର ଶୁଣ ଶୁଣ
ए बीरा हाँ रूपसी मो परिचय सुनिल ना हाँ हेले रूपसी हाँ बीरा मो परिचय तुमको दे सारी तुम्हें मध्य तुम परिचय दे सारी हेले रूपसी हाँ बीरा तुम्हें फिर जाओ तुमरी रास्ता रे मु चली जाऊँ मोरी रास्ता रे कौन कह बीरा ए बीरा टिके सुनि जा मो अरे मत पुणी कहीं डाकुच ए बीरा सुना आउ एते शीघ्र चली जावा कहछ अरे सेपटे मो माँ मत अपेक्षा करी ए बीरा हाँ मो तुमको मो मन कथा कहवाक चाहूँ तुम मन कथा कहब बाबा ताले कुहना रूपसी ए बीरा हाँ मो कथा शुणिले रागी जीवन इतना बाबा ये रागिबार कौन अच्छी मत तो भारी डर मारुछि डर बाड़ी ताहले मु चली जाऊँ अरे अरे ई रागी जाना अरे पुणी डाकुच कहीं ए बीरा हाँ तम आगे मो मन कथा कहीदेवी कुह रूपसी मन ध्यान देखी शुणी जा रूपसी ए बीरा हाँ मुना तमें ना तमको मते सेई सेई प्रथम देखारु प्रथम देखारे भल पाउछि अरे ये राजा झील बोहेली जड़े गरीब पुओ ए बीरा हरूपसी तम को 70 जण गरीब पुआ हरूपसी ए देखिले लागुछ जड़े राजकुमार परी आ कहूछ कौन ना गोटे गरीब पुआ बोली ए तमे मो आगे मिछ कहछ ना नाना राजकुमारी मु तुमको मिछ कहनी राजकुमारी मु सतरे से कांचीपुर जानकी गरीबर ही पुओ हेले मते मो माँ छोट बेरलू राजकुमार परी लालन पालन रखी तमे सत कहछ बीरा हाँ रूपसी तमे 70 कण गरीब पुआ ए बिछनु है मोरा बचन मोटे जानकी नंदना हो मोटे जानकी नंदना बिछनु है मोरा बचन मोटे जानकी नंदना हो मोटे जानकी नंदना राजा कुमार गरीब गरम कुटीरा हो गरीब गरम कुटीरा जानकी कहे परी सुन हे राजकुमारी सुनी सत्य परिचय अमंजकर सुंदरी रजनी बहिनी बोलो गोर कानन राजकुमारी हाँ बीरा बिछनु है मोरा बचन मोटे जानकी नंदना मोटे जानकी नंदना राजकुमारी हाँ बीरा फूल फल बीकी पटाई मदीना सुनल राजन दीनी ओ सुनल राज
কাহিকি কর ডেরি যাও যাও লো ফেরি শুনি সত্য পরিচয় মানকর সুন্দরী রজনী পহিলি বলো ঘোর কানন মিছ নুহে মোরা বচন মুহতে জানকী নন্দন মুহতে জানকী নন্দন রাজকুমারী শুনো না ରାଜକୁମାରୀ ଶୁଣିଲ ନା ସତ୍ୟ ପରିଚୟ ମୋର ମୁଁ ହେଉଛି ଜଣେ ଦରିଦ୍ର ଗରିବ ଲୋକର ତୁମେ ହେଲ ଜଣେ ରାଜା ଝିଅ ସହିତ କ'ଣ ଭାବ ସମ୍ଭବ ହେଇପାରିବ ରାଜକୁମାରୀ ଏ ବୀର ତମେ ମୋତେ କାହିଁକି ମନା କରିଦେଇଛ ଏ ବୀର ହଁ ତମେ ଗରିବ କହିଲ ବୋଲି କ'ଣ ମୁଁ ତମକୁ ଭଲ ପାଇପାରିବିନି ହଁ ଏଇ ମୁଁ ନା ତମକୁ ସେଇ ପ୍ରଥମ ଦେଖାରୁ ହିଁ ଭଲ ପାଇ ବସିଛି ଆଉ ଜାଣିଛ ତମକୁ ମୋ ମନର ରାଜା କରିଦେଇଛି ନା ବାବା ଏ ବୀରା ଶୁଣିବ ନା ମନ ତତେ ଦେଇଦେଲି ପ୍ରଥମ ଦେଖାରେ ମନ ସାଥୀ ମନ ମିଶେଇବା ଇ ଶୁଭ ବେଳାରେ ମନ ତତେ ଦେଇଦେଲି ପ୍ରଥମ ଦେଖାରେ ମନ ତତେ ଦେଇଦେଲି ପ୍ରଥମ ଦେଖାରେ ମନ ସାଥୀ ମନ ମିଶେଇବା ଇ ଶୁଭ ବେଳାରେ ମନ ସାଥୀ ମନ ମିଶେଇବା ଇ ଶୁଭ ବେଳାରେ ଆରେ ଏ କ'ଣ କରି ଯାଉଛ ଏ ବୀରା ତମେ କାହିଁକି ମୋତେ ମନା କରିଦେଉଛ ତମେ ଜଣେ ରାଜକୁମାରୀ ବୋଲି ମୁଁ ଚୁପ୍ ରହିଛି ନା ମାନେ କ'ଣ ଏ ବୀରା ତମକୁ ଦେଖିଲା ବେଲାଠୁ ମୁଁ ତମକୁ ମୋ ନିଜର କରିନେଇଛି ଜାଣିଛ ତମେ ମୋ ହୃଦୟ ମୋ ନିଧିରର ରାଜା ଆଉ ମୁଁ ହେବି ତମ ମନର ରାଣୀ ଆରେ ନା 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 ଏ ବୀରା ସ୍ୱପ୍ନ ଦେଖିବା ଛାଡ଼ି ଦିଅ ରାଜକୁମାରୀ তুমি মো রাজা মো তুম রানী তুমি সাগর মো শামুকা
ବିରା ଆରେ ଏ ତୁମେ ଏଇଠି ଜବଡ଼ା ଜବଡ଼ି କରୁଛ କାହିଁକି? ମୁଁ କହୁଛି ନା ତୁମେ ହେଲ ରାଜା ଝିଅ, ତୁମେ ହେଲ ବଡ଼ ଧନୀ ଲୋକର ଝିଅ, ମୁଁ ହେଲି ଜଣେ ଗରିବ ମାଟିର ଝିଅ। ହେଲେ କଣ କହିଲା କାଳି କହିଲା ତମେ ଗୋଟେ କରିବାକୁ ଆଉ ମୋତେ ରାଜା ଝିଅ ବୋଲି ତମର ଆମର ପ୍ରେମ ସମ୍ପର୍କ ହେଇପାରିବନି। ନା ଏ ବିରା ମୁଁ ତ ତୁମକୁ ମନ ପ୍ରାଣ ଦେଇ ଭଲ ପାଉଛି, ତମେ ମୋ କଥାରେ ରାଜି ହେଇଯାଅ ନା। ତୁମେ ପାଇଲେ କ'ଣ ହେଲା? ମୁଁ ତ ତୁମକୁ ଭଲ ପାଉନି ନା। ଏ ବିରା କାହିଁକି ମୋତେ ମନା କରିଦେଉଛ? ଆରେ କହିଲା ମୁଁ ତୁମକୁ ଭଲ ପାଏନି ପାଏନି ପାଏନି। ଏ ବିରା କିନ୍ତୁ କାହିଁକି ମୋ କ'ଣ ଦେଖିବାକୁ ସୁନ୍ଦରୀ ନୁହେଁ କି? ରାଜକୁମାରୀ ତୁମେ ଦେଖିବାକୁ ବହୁତ ସୁନ୍ଦର, ଏ ବିରା କିନ୍ତୁ ତୁମେ ହେଲ ରାଜା ଝିଅ, ମୁଁ ହେଲି ଗରିବ ପୁଅ। କ'ଣ ରାଜା ଝିଅ ସହିତ ଭାବ ସମ୍ଭବ ହେଇପାରିବ ରୂପସୀ? ଏ ବିରା ଦେଖ ନା ମୁଁ ତୁମକୁ ଭଲ ପାଇ ବସିଛି, ତୁମକୁ ବାହା ହେଇକି ଘର ସଂସାର କରିବାକୁ ଚାହୁଁଛି। ଆଲେ ଅପା ଏ ବିରା ଅପାଲୋ କ'ଣ ହେଲା ତୁମେ କହିଲ? ଆମେ ଅଛୁ ବୋଲି ସେ ଭିଡ଼ଟା ଲାଜ କରୁଛନ୍ତି ମ। କ'ଣ କହୁଛ ବାଉଲ ମାନେ? ହଁ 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 ତମେ ମାନେ ଠିକ କଥା କହୁଛ, ତମେ ମାନେ ଅଛ ବୋଲି ବୋଧେ ରାଜକୁମାର ଲାଜ କରୁଥିବେ। ହ୍ୟାଲୋ ଏ ବାଉଲ ହ୍ୟାଲୋ ଅପା ତାହେଲେ କ'ଣ କରିବ କିଲୋ? ଆଲେ ଅପା ହାଲ ବାଉଲ ଆମେ ନା ତମକୁ ସେ ବୃକ୍ଷମୂଳ ତଳେ ଅପେକ୍ଷା କରି ଅଛିଲୋ। ତାହେଲେ ଠିକ ଅଛି ବାଉଲ ମାନେ ତମେ ମୋତେ ସେ ବୃକ୍ଷ ମୂଳରେ ଅପେକ୍ଷା କର, ମୁଁ ଏ ଯୁବକଙ୍କୁ ପଟେଇକି ମୁଁ ତମ ପାଖକୁ ନିଶ୍ଚୟ ଫିରିଲେ ବାଉଲ। ହ୍ୟାଲୋ ତାହେଲେ ଠିକ ଅଛି ବାଉଲ ମାନେ ହ୍ୟାଲୋ ଅପା ଚାଲରେ ଭଉଣୀ ଯିବା। ଆରେ ଏ ବୀର ବରା ତୁମ ସହଚରୀ ମାରି ଚାଲିଗଲେ, ହେଲେ ତୁମେ ଏକା ରହିଲ କାହିଁକି? ଏ ମୁଁ କାହିଁକି ଚାଲିଯିବି ଯେ? ବାବା ତୁମ ସହଚରୀ ମାରି ତ ଚାଲିଗଲେ ସବୁ, ହେଲେ ତୁମେ